ଇ କାଉଗୁଡ଼ାର କୁଇଲି ବସା, ଚପାଟି ଚଟି ଚମର, ଲଡ଼କ କୋଚ, ଲଡ଼କ କୋଚ, ମୋର ଘେଙ୍ଗ ଘେଚ। ହି ପିଲା କାଇ ଆସିଛ, ନନ୍ଦ କାଲିଆ ପିଛ। ମତେ କଲାଟା ନାଇଁ ବଲବ ଗୋ ମାଇ। ଏ ପିଲା, ପିଲା ଗୋ, କାଇ ଆସିଛ, ନନ୍ଦର କାଲିଆ ପିଛ। ଇ କାଉଗୁଡ଼ାର କୁଇଲି ବସା। ଇ କାଉଗୁଡ଼ାର କୁଇଲି ବସା, ଚପାଟି ଚଟି ଚମର, ଏ ପିଲା କାଇ ଆସିଛ, ନନ୍ଦର କାଲିଆ ପିଛ। ଏ ପିଲା, ପିଲା ରେ, କାଇ ଆସିଛ, ନନ୍ଦର କାଲିଆ ପିଛ। ହିମା ନାଇଁ ଜାନେ କେ ମରମି ବଲି। ପିଲା ଗୋ ହାତ ଶାସ ସାବର ଦୋଲି। ଆଗୁନ। ଦହିକେ ହାତ ସମାବାର କଥା ବୋଲେ ଆମକେ ସାପ ମାନଙ୍କର ତ କିଛି ଦରକାର ନାଇଁ। ସେ ତମର ବିନ ମୁଡ଼ି ନା ସେ ଢୁକୁ ନେଇଥିସି କା ପୁତା। ସେ ଢୁକୁକେ ଟାବରୁ ଟାବରୁ କେତେବେଲେ ସାପ ଚାବଲି ସେଟା ସୋର ପାଏ। ଆମକେ ସାପକେ ଡରାସନ, ଆମେ ତ କାଲିଆ ନାଗକେ ଦଳନ କରିଥିଲୁ ଗୋ। ଏ ଆମର ଚିଅଁ ଚାଣ୍ଟି ଯୋ ହେ ତମର ହେ ଭିତରୁ ହେ ଢୁକୁ ଆମକେ ଦରକାର। ଆଗୋ ନାଇଁ ଜାନେ କେ ମରମି ବଲି। ପିଲା ଗୋ କସା କସା ପରଦୁଲି। ଆରେ ନାଇଁ ଜାନି କରି ବଡ଼ି ପାଏନ୍କେ, ଏ ଫିକି, ହେ ସଟ ପଟ ପବନ, ଗଛ, ଗଛ, ମାର ଗିଙ୍ଗ ଗଛ। ଏ ପିଲା କାଇଁ ଆସିଛ, ନନ୍ଦର କାଲିଆ ପିଛ। ଏ ପିଲା, ପିଲା ରେ, କାଇଁ ଆସିଛ, ନନ୍ଦର କାଲିଆ ପିଛ। ବାବୁ ଗୋ। ମାଇ ଗୋ। ଇମା ତୁମେ କୁସାରୀ, ମୁଇଁ ତ ଗନା, ପଡ଼ଲେ ହେବ ଚୁନା ବାବୁ ଗୋ, ପଡ଼ଲେ ହେବ ଚୁନା। ପଡ଼ଲେ ହେବ ଚୁନା। ହେନ୍ତା କଥା ନାଇଁ କହ, ମାନି ଜାନା ମୋର ମନା। ନାଇଁ, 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 ନାଇଁ। ହଇ ଗୋ ପିଲା, ତମେ ତ ଛୁଆ ଅଛ। ଭାବି ନିଅ, ତମେ ଗୁଟେ କୁସେର। ଆର୍ ତମେ ଘନା। ହଁ, ଯଦି କୁସେର ଥି ଯଦି ଘନା ଯଦି କୁସେର ପଡ଼ିଯିବା, ଫିର ଚୁନା ଚୁନା ହେଇଯିବା ମୋର୍ ସାଙ୍ଗେ, ଜାନିଛ ନା? ଏ ମା, ଘନା ଥି କୁସେର ପଡ଼ଲେ ଚୁନା ଚୁନା ହେବା, ଆମେ ହଁ ବୋଲୁଛୁ। ମଗର କିନ୍ତୁ କାହିଁକି ବୋଇଲେ ହେ କୁସେର ଘନା ଥି କୁସେର ଯଦି ଝପାବ ବୋଇଲେ ହେ ଗିଲାସକେ 20 ଟଙ୍କା ବିକ୍ରି ହେସି। ବିକ୍ରି ହଉଛି। ଜିନିଷ ତ ବାହାରବା ଗୋ। ଯେ ଏନ୍ତା ମାସେ କିଏ ପିଇବା? ଏ ମା, ଆଜକାଲ ମାସେ ପିଇଲେ ଇହାଦେ ସୁକର ବେମାର, ଇ ବେମାର କଟୁଛେ କେନ୍? ଇମା ତମେ କୁସାରୀ, ମୁଇଁ ତ ଗନା, ପଲେ ହେବ ଚୁନା ବାବୁ ଗୋ, ପଲେ ହେବ ଚୁନା। ଏନ୍ତା କଥା ନାଇଁ କହନ, ମାନି ଜାନା ମୋର ମନା। ଗୀତେ କହେ ଅବଧୂତ, ଗୀତେ କହେ ଅବଧୂତ, ଲେଖେ ରଚ ରଚ। ଏ ପିଲା କାଇଁ ଆସିଛ, ନନ୍ଦର କାଳିଆ ପିଛ। ଏ ପିଲା, ପିଲା ରେ, କାଇଁ ଆସିଛ, ନନ୍ଦର କାଳିଆ ପିଛ। ଗୋ ଢୁଲିଆ ପିଲା। ଓ ମା। ଇଟା କିଏ ଜଣେ ମତେ ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, ମୁଇଁ ଟିକେ ଯିବାକେ ପଡବା କି? ଓଏ, ତମର ସେ ଗାଡ଼ି କେଁ ଗଲା ଗୋ, ପଞ୍ଚର ଗାଡ଼ି? ତମର ଅଫର ଯେ। ନାନୀ ନା। ଏ ମା, ତୋର ନାନୀ ଆଇସ୍କ୍ରିମ ଖାଉଛେ। ଖାଇ ଖାଇ ଖାଲି ଶୁଇଛନ୍। ଇନେ ଘର ବଡ଼ି ଆଁଠି ପାଏନ୍ ହେଲାନ। ନାକ୍ କେ କିର୍ଲି କରି ହେଇଛ ଯେଟା। ଆରେ ଖୁଜେଇ ଦେନି କହିଛନ୍। ଏ ବନି, ହେ ପିଲାକେ ଯ, ତାଙ୍କର ନାଁ ଗାଁ ପଚରେ କରି ଆସବ ଯା। ବାବୁ ଗୋ, ମା। ହଁ, ହଁ। ମା, ତମେ କେନୁ ଆସ, ତମର ନାଁ ଗାଁ ଟିକେ କହ ଗୋ। ମୁଇଁ କେନୁ ଆଇଛେ ଗୋ? ହଁ, ହଁ। ମୁଇଁ ଆସିଛେ ଗୋ ଗୋପପୁରୁ। ଗୋପପୁରୁ ଆସିଛ। ମୁଇଁ ଆଇଛେ ଗୋ ଆମ ଘରୁ। ଯେ ତମର ମା ବୁଆ ନାଁ କାଏଁ ନା ଗୋ? ମୋର୍ ବାପାର୍ ନାଁ? ହଁ, ହଁ। ମୋର୍ ବାପାର୍ ନାଁ କହେଲେ ବସୁଦେବ। ବସିଥିବ। ତାର ବାପା ନାଁ କହେଲେ ବସୁଦେବ, ଆର୍ ମୋର୍ ବାପା ନାଁ କହେଲେ ଡାଇରେକ୍ଟ ଠିଆ ହେବ। ଆର୍ ତମର ମାର୍ ନାଁ କାଏଁ ନା? ମୋର୍ ମାର୍ ନାଁ? ହଁ। ମୋର୍ ମାର୍ ନାଁ କହେଲେ ଦେବକୀ। ଦେବକୀ। ହଁ, ହଁ। ବାବୁର ମାର୍ ନାଁ କହେଲେ ଦେବକୀ, ଆର୍ ମୋର୍ ମାର୍ ନାଁ କହେନି ବେଲେ ଭିତରକେ ଟିକେ ନେବ କି? ତୋର ମା ଦେସି କି? ମୋର୍ ମା ଦେସନ୍ ଗୋ, ଅଙ୍ଗନବାଡ଼ି ଦିଦି ଅଛନ୍। ଆଉ କାହା ଘରକେ ଆଇଛ ବୋଲୁଛ? ହଁ, ହଁ। ଆମେ ମୋର୍ ମାମୁଁ ଘରକେ ଆଇଛୁ। ତମର ମାମୁଁ କିଏ ଯେ? ମୋର୍ ମାମୁଁ କେ ନାଇଁ ଜାନି? ମୋର୍ ମାମୁଁ ନାଁ କହେଲେ ଚନ୍ଦ୍ରସେନା। ଏ ଚନ୍ଦ୍ରସେନା ବୁଢ଼ାକେ ଅଛେ ତାର ଗାଁର ସେନା। ତାର ମାମୁଁ ନାଁ ଚନ୍ଦ୍ରସେନା, ମୋର୍ ମାମୁଁ ନାଁ ସତରଅନା। ତାର ମାମୁଁ କେ ଗୋପପୁରେ ସମସ୍ତେ ଜାନସ, ଫେମସ ଲୋକ୍ ବୋଲି। ତମେ ନାଇଁ ଜାନ? ଏ ବୁଢ଼ା ତ ପରଦିନ ରାତି ଜିଭ୍ ଚାବି କରି ମରିଗଲା ଗୋ। ପରଦିନେ ମରିଗଲା? ହଁ, ହଁ, ସେ ମରିଗଲା ନ, ଏବେ ନାହିଁ। ହେଇ ପରଦିନେ ମଲା ବେଲେ ଆମେ ଝିର୍ ଦିନେ ଦେଖିଛୁ। ହେଁ? ବୋଇଲେ ଝିର୍ ଦିନେ ଆମେ ଦେଖନୁ ଗୋ, ଯେତେବେଲେ ଆମେ ଖୁଟା ବାଞ୍ଜି ନାଇଁ ପଲେଇନୁ। ହଏ ଗୋ, ଖୁଟା ବାଞ୍ଜି କି କଣ୍ଟା ବାଞ୍ଜି? ଖୁଟା ବାଞ୍ଜି ରେଲ ଷ୍ଟେସନ କେ ଯେତେବେଲେ ଆମେ ଯାଉଛୁ ଦୁଇ ଲୋକ, ଆମେ ଟିକେ ଫାଲତୁ କୁକୁର ମୁହାଁ ବାଲି ଲୋକ। ଆରେ ଭଲ୍ ଲୋକ ବି ଗୋ। ବୋଇଲେ ତାର ମାମୁଁ କେ ଭେଟନୁ ରେଲ ସିଲେଟ ଫାରମ ନେ। ପ୍ଲେଟଫର୍ମ କହ। ପିଲେଟ କି ସିଲେଟ ବଲସନ୍ ଯେ ବୁଆ। ପ୍ଲେଟଫର୍ମ ସଖା। ଆଗୋ ବାବୁ। ହଁ, ହଁ। ଯେ ତମର ନାଁ କାଏଁ ନା ଗୋ? ମୋର୍ ନାଁ? ହଁ, ହଁ। ମୋର୍ ନାଁ କହେଲେ ଶ୍ରୀ କୃଷ୍ଣଚନ୍ଦ୍ର। ଶ୍ରୀ କୁକୁର ଚନ୍ଦ୍ର। କାଁ ବୋଇଲେ? ଶ୍ରୀ କୁକୁର ଚନ୍ଦ୍ର ପରେ ବାବୁର ନାଁ। ହେନ୍ତା ନା ଥିବା କେ କଥା ହେସ ଯେ। ତମେ କେତି ତେଲ ଦେସ ଗୋ? କାନ ଦୁଖଲେ କାନେ ଦେସି ଆର୍ କେନ୍ତି ଦେମି? ଏ ମା, କାନେ ତେଲ ଦି ଦି କାନ ବି ଜବଡ଼ି ହେଇଥିବା ନା। ଏନର ତେନର ସେଣ୍ଟର ନେ ଦେବୁ ବଣ କିତି। ଯେ ଜାନତା। ଏଟା ଛୁଆମାନକୁ ଶୁନା ଦେସନ୍ ଗୋ। କୃଷ୍ଣଚନ୍ଦ୍ର। ବାବୁର ନାଁ କୃଷ୍ଣଚନ୍ଦ୍ର ଆର୍ ମୋର୍ ନାଁ 14-15। ଆଗୋ ଇ ବେଲ୍ ଯାଏସି ବେଲା ନାଇଁ, ଇ ବେଲ୍ ଯାଏସି ବେଲା ନାଇଁ, ରାତି ଆବାର ବୟସରା କାଲିଆ। ଏ କାଣା କହୁଛ ମ? ଫେରି ଯା ରେ କାଲିଆ, ଫେରି ଯା ରେ। ଆଗୋ ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ରାତି ଆବାର ବୟସରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଏ ମା, ଇଟା କେତେ ଚଲନ ପିଲା, ଇଟା କେତେ ଚଲନ ପିଲା, ରାତି ଆବାର ବୟସରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ବାବୁ ଗୋ। ମାଇ ଗୋ। ହେ ଦେଖି କରି ସରଗ ଜନ ଗୋ, ଛୁଇବାକେ ନାଇଁ କର ମନ ମା, ଛୁଇବାକେ ନାଇଁ କର ମନ। ଇ ବାମନ ହେଇକରି ଚନ୍ଦ୍ରକେ ହାତ ଲଗାଉଛି। ହଁ, ହଁ। ହେ ପିଲା ଛୁଇଁ ପାରବେ କି? ଏ ମା, ଚନ୍ଦ୍ରକେ ତ ଏବେ ଆମେ ଦୁଇ ଲୋକ ଯାଇଥିଲୁ। ଚନ୍ଦ୍ରଯାନ ପଠେଇଥିଲେ ବେଟା ତମେ ମାନେ? ଆମକେ ପଠେଇଥିଲେ, ଆମର ଜୀବନ ଏଲା ଯେ ବଡ଼ କଥା। ଆଗୋ ଦେଖି କରି ସରଗ ଜନ ଗୋ, ଛୁଇବାକେ ନାଇଁ କର ମନ, ଛୁଇବାକେ ନାଇଁ କର ମନ। ଆଗୋ ଇଟାକେ ତୋର ଚଲନ ପିଲା, ଇଟାକେ ତୋର ଚଲନ ପିଲା, ରାତି ହେବାର ବୟସରା କାଲିଆ, ଫେରି ଯାରେ କାଲିଆ, ଫେରି ଯାରେ। ନନିଲା। ଏ ପିଲା ଯଦି ବି କୃଷ୍ଣଚନ୍ଦ୍ର କହୁଛ ବଏଲେ ପିଲାକେ କଥାଟେ ପଚରାମା, କହିପାରବେ ବଏଲେ ତ ବିଶ୍ୱାସ କରମା। ବାହାରି ଯିବା ଆଜ୍ଞା, ଚେନ୍ ମାନେ ମୋର୍ ଲଗେ ପୁରିଛେ। 10 ଟଙ୍କିଆ ଚେନ୍, 20 ଟଙ୍କିଆ ଚେନ୍, ଯେନ୍ ଭେରାଇଟି ଚେନ୍। ତମକେ 100 ଟଙ୍କିଆ ଚେନ୍ ଦରକାର? ବାବୁ ଗୋ। ମାଇ ଗୋ। କଥାଟେ ପଚରାମି କହୁଛେ। ମତେ କଥାଟେ ପଚରାବ? ହଁ, କହିପାରବ। ପଚରାନି ହେଲେ ଗୋ ମାଇ। ସତ୍ୟ ଗୋ ପିଲା। କାଇଁ ଘରକେ ପହେଲା ନିଅ ଗୋ ମାଇ। ନାଇଁ, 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 ନାଇଁ। ହେ ଶ୍ୟାମ ଘନ ନନ୍ଦ ସୁତ। ପିଲା ଆଜି ଯେତେ ଅଲଙ୍କାର ଧାରଣ, ଏ ମାଗୋ, ଯେତେ ଅଲଙ୍କାର ଧାରଣ କରିଛନ୍, ହଁ। ସବୁ ଆଜି ପିଲାକେ ପୁଲପଟି ଢିଲମା ଆଉ ସବୁ ପଚରାମା। ହେ ଶ୍ୟାମ ଘନ ନନ୍ଦ ସୁତ, ଶ୍ୟାମ ଘନ ନନ୍ଦ ସୁତ, କଥାଏ ପଚାରିବି ମୁଁ, କଥାଏ ପଚାରିବି ମୁଁ, କଥାଏ ପଚାରିବି ମୁଁ, କଥାଏ ପଚାରିବି ମୁଁ, କହିଦେବ ତ ଗୋ ଶ୍ୟାମ ଘନ ନନ୍ଦ ସୁତ, ଶ୍ୟାମ ଘନ ନନ୍ଦ ସୁତ। ଯଦି କୃଷ୍ଣ ତୁମର ନାମ ଗୋ କହବ 80 ଜନମ। ଯଦି କୃଷ୍ଣ ତୁମର ନାମ ଗୋ କହବ 80 ଜନମ। କୁଞ୍ଜ ବିହାରୀ ମୁରାରୀ ଆହେ ପ୍ରଭୁ ଗୋପୀନାଥ ଗୋ ଶ୍ୟାମ ଘନ ନନ୍ଦ ସୁତ, ଶ୍ୟାମ ଘନ ନନ୍ଦ ସୁତ। ହଇ କି ଧୀରା ବଦନୀ ଚନ୍ଦ୍ର ବଦନୀ ଗୋ ମାଇ। ସତ୍ୟ ଯୁଗରେ ଶଙ୍ଖ, ଚକ୍ର, ଗଦା, ପଦ୍ମ ଚତୁର୍ଦ୍ଧା ମୂରତି ଧାରଣ କରିଥିଲ। ତ୍ରେତୟା ଯୁଗରେ ମର୍ଯ୍ୟାଦା ପୁରୁଷ ପ୍ରଭୁ ରାମଚନ୍ଦ୍ର ଧନୁର୍ଧାରୀ ବୀର ହେଲ। ହଏ ଗୋ। ହେଲେ ଦ୍ୱାପର ଯୁଗରେ ପରମ ବ୍ରହ୍ମ କୃଷ୍ଣଚନ୍ଦ୍ର ବେଶ ଧାରଣ କରିଥିଲେ। ହଁ, ତ ଭଗବାନ ଶ୍ରୀକୃଷ୍ଣ ଯେତେବେଲେ ଜନ୍ମ ହେଲା ସମୟରେ ବଂଶୀଟା ଧରିଥିଲେ ନା ଯେତେବେଲେ ଜୁଆନ ଅବସ୍ଥା ହେଲେ ଧରିଥିଲେ କି କିଏ ତମକୁ ଆଣିକରି ହେ ବଂଶୀଟା ଦେଇଥିଲା? ଆଉ ହେ ବଂଶୀ କେନ ତିଆରି ହେଇଥିଲା? ବଂଶୀରେ ଯେନ୍ ସାତଟା ଫୋଡ଼ ଅଛେ, ହେ ସାତଟା ଫୋଡ଼ରେ କେନ୍ ଦେବୀ ଦେବତା ବାସ କରସନ୍? ଆଉ ବଂଶୀକେ ହେନ୍ତା ବଂଶୀ ବୋଲି କରି ତ ନାମ ଦେଇଥିତେ, ବଂଶୀକେ ମୋହନ ବଂଶୀ ବୋଲି କାଏଁ ଯେ ନାମ ଦେଇଛନ୍? ସେ କଥା ଯଦି ମତେ କହବ। ପ୍ଲାଷ୍ଟିକର ବଂଶୀ ସେ, ଲୁହାରଟା ସେ, ଟିନାରଟା ସେ, ଗଛରଟା କେନ୍ ହଁ। ଜୁହାର ଗୋ ବାବୁ। ପୁତେ ବାବା, ବରୁଆ ପିଲା ଗୁଟେ ହେବା, ତମକେ ବାସି ଖିଆବ। ମାଇଁ ଗୋ। ହଁ। ବଂଶୀରେ ତ ତୁମେ ପଚରିଛ। ହଁ। ହଁ। ବଂଶୀ ତ ତୁମେ ବି ଭଲ ପାଏସ ଗୋ ମାଇଁ, ମୁଇଁ ବି ଭଲ ପାଏସି। ହଁ, ତମେ ଯଦି ପ୍ରକୃତ ରାଏତ ବେଲେ ଦିନ ବେଲେ ଆସିଥିଲେ କୌଣସି ଆମେ ଡାଉଟ ନାଇଁ କରିଥିତୁ ତମକୁ। ରାଏତ ବେଲେ ଆସିଛ, ଆମେ ଝରକା କବାଟ ସବୁ ବନ୍ଦ ଅଛେ, ବାହାରେ ମାଇଁ ଗୋ, ମାଇଁ ଗୋ, କେତେ କୁକୁର ମାକର, କେତେ କଥା ହିଁ ଗପିଲା। ଦହି ଲବଣୀ ସର ଯେ କେତେ ମୂଷା ଗୋଟେ, ଢୁସା ଗୋଟେ, ଛେଲ ଗୋଟେ, ମେଢ଼ା ଗୋଟେ, କୁକୁରା ଗୋଟେ, ଛାବରା ଗୋଟେ। ମାଇଁ ଗୋ, ପହେଲା ଘରକେ ନିଥିତ ଗୋ ମାଇଁ। ବସା ବସି ଟିକେ କରିଥିତ ଆମକେ। ବୋଇଲେ ପହେଲା ଘର କେନେ ତ? ହେ, ଏ ନନି, ଖୁଲି କେ। ପହେଲା ଘର କେନେ ତ? କମ ସେ କମ ସୋଫା ସେଟ୍ ଦୁଇଟା ଦେ ତ। ବସା ତ ଯଦି ସୋଫା ସେଟ୍ ନେଇ ଗରିବ ଘରେ ବେଲେ କମ ସେ କମ ଚୌକି ଦୁଇଟା ଦେ ତ। ଚୌକି ଚୌକା ନେଇ ବେଲେ କମ ସେ କମ ବସ୍ତା ଦୁଇଟା ଦେ ତ। ବସ୍ତା ଦୁଇଟା ଦେ ତ, ନାସ୍ତା ପାନି, ସେଉ, ଅଙ୍ଗୁର, ମିଠା, ସିଟା, କଦଳୀ ମିକ୍ସଚର। ଏ ନାନୀ, ଆମର ତ କୌଣସି କ୍ୱାର୍ଟର ଖାଲି ନାଇଁ ନା। ହଁ। ସେ ଷ୍ଟୋର ରୁମ ଖାଲି ଅଛେ, ପିଲାମାନଙ୍କୁ ଢୁକେଇ ଦିଅ। ମା, ହେଇ ତ କେଚକେଚା କପଡ଼ା ଲତା ଅଛେ। ହଁ, ନା ତ ବସିଥିବେ ପିଲା। ଚାଲ ଗୋ। ନେବୁଆ କେଚକେଚା କପଡ଼ା ଲତା ସେଣ୍ଡ ମାରମା ଆମେ ନେଇ। କହ। ମାଇଁ ଗୋ, ଯେ ବଂଶୀର ଜନ୍ମ କହିଦେଲେ ଗୋ ମାଇଁ, ଯେ ମତେ ଘରକେ ନେବ ତ? ଆଗ କହ ତ ଗୋ। କମ ସେ କମ ବସ୍ତା ଦୁଇଟା ପାର ତ, କିଛି ନାଇଁ ବେଲେ ମୂଳା ଦୁଇଟା ତ। ହଏ, ହଏ, ମୂଳା ଖେତ ଆରୁ ଠୁସ୍ ଠୁସ୍ ଝାଡୁଛି ତ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇଁ, ଆଗୋ ବଂଶୀ ଜନ୍ମ ଅର୍ଥ ଦେବି ବୁଝାଇ। ଇ ଶୁଣୁଥାଅ ମନ ଦେଇ ରାଧା ମାଇଁ। ସତୀ ଗୋବିନ୍ଦା। ଶୁଣିବେ ପଣ୍ଡିତ ଭାଇ। ମାଇଁ ଗୋ, ଆଗୋ ସତ୍ୟ ଯୁଗେ ଶ୍ଵେତ ଅନୁର ପବର ଯଜ୍ଞ ଆରମ୍ଭିଲେ ନିଜ ମନର। ନିଜ ମନର। ଅନେକ ଋଷିକୁ ନିମନ୍ତ୍ରଣ କଲେ। ନିମନ୍ତ୍ରଣ କଲେ। ଶେଷରେ ବେଦ ବ୍ରହ୍ମା ନିଜେ ଆସିଲେ। ଆସିଲେ। ତହିଁ ଚାରି ମେଘ ଲଗାଇ ଘୃତ। ଘୃତ। ଚାରି ମେଘ? ହଁ, ହଁ। ମେଘ ମାନେ ବି ଆସିଥିଲେ ଯଜ୍ଞ। ଆଉ? କିନ୍ କିନ୍ ମେଘ? ଆବର୍ତ୍ତକ, ସାବର୍ତ୍ତକ, ଦ୍ରୋଣ ଏବଂ ପୁଷ୍ପର। ଓହୋ, ବୋଇଲେ ଏଇ ଚାରିଟା ମେଘ ବି ଯଜ୍ଞ କରିବା ପାଇଁ ଆସିଥିଲେ। ହଁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ତହିଁ ଚାରି ମେଘ ଲଗାଇ ଘୃତ। ଘୃତ। କିଛି ଦିନରେ ଯଜ୍ଞ ସମାପତ। ସମାପତ। ସଜନୀ ଗୋ। ଆହା। ଯଜ୍ଞ କୁଣ୍ଡୁ ବେଣୁ ବୃକ୍ଷ ଜାତ। ବାବୁ। ମାଇଁ ଗୋ। ତ ସତ୍ୟ ଯୁଗେ। ସତ୍ୟ ଯୁଗରେ ଶ୍ଵେତ ରାଜା, ରାଜାଙ୍କର ନାଁ ହେଲା ଶ୍ଵେତ ରାଜା। ଆଚ୍ଛା, ଆଚ୍ଛା, ଆଚ୍ଛା। ସେମାନେ ଗୋଟେ ସନ୍ତାନ ପ୍ରାପ୍ତି ଲାଗି ଗୋଟେ ଯଜ୍ଞ ଆରମ୍ଭ କଲେ। ଯଜ୍ଞଟା ଆରମ୍ଭ କଲେ। ତ ଅନେକ ଗୁଡ଼ିଏ ଋଷିମାନଙ୍କୁ ନିମନ୍ତ୍ରଣ କରିଥିଲେ ଗୋ। ଯଜ୍ଞ କରିବା ପାଇଁ, ନାଇଁ କି? ତ ସମସ୍ତେ ଋଷି ଯେତେବେଳେ ଆସିଲେ ସାରିଲା ପରେ, ହଁ, ଲାଷ୍ଟକେ ବେଦପତି ବ୍ରହ୍ମା ଆସିଲେ। ଓ, ବେଦ ବ୍ରହ୍ମା ମଧ୍ୟ ଆସିଥିଲେ। ହଁ, ହଁ। ଆଉ ଚାରିଟା ମେଘକୁ ଆଣିକରି କାଣା କରିଥିଲେ? କାଣା କଲେ? ଯଜ୍ଞ ଆରମ୍ଭ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଯେତେବେଳେ ଯଜ୍ଞ ସମାପନ ହେଇଗଲା, ସରି ଯାଇଛି। ତ ଯଜ୍ଞ କୁଣ୍ଡରୁ ଗୋଟେ ବେଣୁ ବୃକ୍ଷ ଜନ୍ମ ହେଲା ଗୋ। ଯଜ୍ଞ କୁଣ୍ଡ, ବେଣୁ ଗଛ ବୋଇଲେ କାଣା ଏଟା? ବେଣୁ, ସାହିତ୍ୟରେ କହିଲେ ବେଣୁ ବୃକ୍ଷ, ଆଉ ତାହାକେ ଯଦି ସମ୍ବଲପୁରୀରେ କହିବ ଗୋ ମାଇଁ, ହଁ, ବଉଁଶ ଗଛ। ଓହୋ, ବଉଁଶ ଗଛଟା ଜନ୍ମ ହେଲା। ହଁ, ହଁ। ତ ସେ ବାଉଁଶକେ କାଣା କଲେ? ଆଗ ସେଇ ବାଉଁଶକୁ ବେଦ ବ୍ରହ୍ମା କାଟି ଆଣିଲେ। କାଟି ଆଣିଲେ। ପଞ୍ଚ ଗୋଟି ଧନୁ ତିଆର କଲେ। ଆହା, ପଞ୍ଚ ଗୋଟି ଧନୁ ତିଆର କଲେ। ପ୍ରଥମରେ ପାଞ୍ଚଟା ଧନୁ ନିର୍ମାଣ କଲେ ଗୋ। ଓ, ପାଞ୍ଚଟା ଧନୁ ବନାଲେ। କେନ୍ କେନ୍ ଧନୁ ଏଇଟା? କେନ୍ କେନ୍ ଧନୁ ଜାଣିଛ? ନା, କହ। ଆଗ ପିନାକ, ବୈଷ୍ଣବ, ଆଦ୍ରାବଳୀ। ଆଚ୍ଛା, ପିନାକ, ବୈଷ୍ଣବ ଆର ଦ୍ରାବଳୀ। କୋଦଣ୍ଡ, ଗାଣ୍ଡୀବ ଏପରି ପାଞ୍ଚ। ପାଞ୍ଚ। ଆଗ ତହିଁ ଜନ୍ମିଥିଲା ଚାରି ବୀଣା ଯାକ। ଚାରି ବୀଣା ବି ଜନ୍ମ ହେଇଛି? ହଁ, ହଁ। ଆଚ୍ଛା, ମତେ ମୂଲରୁ କହ, ଇ ପାଞ୍ଚଟା ଧନୁ ଯେନ୍ ବନାଇ ଲାଗୁଥିଲା, ହେ ପାଞ୍ଚଟା ଧନୁ କାଏଁ କାମ ଆସିଲା? କାହା କାହାକେ ଦେଇଥିଲ କାଏଁ? ଏଟା ଧନୁ ଯାତ୍ରା ନା ବିକ୍ରି? ହେଁ? ପିନାକ ଧନୁ। ଆଚ୍ଛା। ପିନାକ ଧନୁ ଧରିଥିଲେ ଦେବଙ୍କର ଦେବ ମହାଦେବ। ଆଚ୍ଛା। ସେଥିଲାଗି ତାଙ୍କର ଗୋଟେ ଶ୍ଲୋକ ଅଛି ସଖା। ହଁ। ପିନାକ ତ୍ରିଶୂଳಂ ଧୌତକଣ୍ଠಂ ଶିତିକଣ୍ଠଂ ବାମଦେବ ବିରୂପାକ୍ଷ ତ୍ରିଲୋଚନଂ ଗଙ୍ଗାଧାରୀ ଶମ୍ଭୁ ହରି ହର ଦେବଙ୍କର ଦେବ ମହାଦେବ। ବଇଲେ ପିନାକ ଧନୁ ଦେଇଥିଲେ ମହାଦେବ। ହଁ, ହଁ। ଆଚ୍ଛା, ଆରଦ୍ରା ଧନୁ କାହାକେ ଦେଇଥିଲେ? ଆରଦ୍ରା ଧରିଥିଲେ ସ୍ୱୟଂ ନାରାୟଣ। ଆଚ୍ଛା, କୋଦଣ୍ଡ ଧନୁ କାହାକେ ଦେଇଥିଲେ? ବୈଷ୍ଣବା ଧରିଥିଲେ ଇନ୍ଦ୍ର। ତାପରେ କୋଦଣ୍ଡ ଧରିଥିଲେ ରାମଚନ୍ଦ୍ର। ରାମଚନ୍ଦ୍ର। ଗାଣ୍ଡିବ ଧରିଥିଲେ ଦ୍ୱାପର ଯୁଗରେ ଅର୍ଜୁନ ଗୋ। ପାଞ୍ଚଟା ଧନୁକେ ପାଞ୍ଚଟା ଧନୁର୍ଧାରୀ ବୀରମାନଙ୍କୁ ଦିଆ। ଧନୁର୍ଧାରୀ ବୀରମାନେ ଧରିଲେ। ତାପରେ ଯେନ୍ ଚାରିଟା ବୀଣା ବନେଇଥିଲେ, ସେ ଚାରିଟା ବୀଣା କାଣା? ଦୁଇଟା ବଜାବାର ବୀଣା ବନିଥିଲା, ହଁ। ଆଉ ଦୁଇଟା ବୀଣା ବାଡ଼ି ବନିଥିଲା ଗୋ। ଆଚ୍ଛା, ଦୁଇଟା ବଜାବାର ବୀଣା କେ କେ ଧରିଥିଲେ? ଦୁଇଟା ବଜାବାର ବୀଣା ଜଣେ ଧରିଥିଲେ ସରସ୍ୱତୀ, ଆଉ ଜଣେ ଧରିଥିଲେ ସେଇ ନାରଦ ମହର୍ଷି। ସରସ୍ୱତୀ ଗୋଟେ ବୀଣା ଆଉ ନାରଦ ଗୋଟେ। ନାରଦ ମହର୍ଷି ଗୋଟେ ବୀଣା ଧରିଥିଲେ ଗୋ। ଆଚ୍ଛା, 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 ଆଚ୍ଛା। ଆଉ ଦୁଇଟା ବୀଣା ବାଡ଼ି କହିଲ ଯେ? ବୀଣା ବାଡ଼ି ଯେନ୍ଟା ବଲସନ୍, ଚୈତ୍ର ମାସ ଶୁକ୍ଳ ପକ୍ଷ ପଞ୍ଚମୀ ତିଥିରେ ଶିବ ପାର୍ବତୀଙ୍କର ଝାମୁ ଯାତ୍ରା। ଚୈତ୍ର ମାସ। ତ ସେହି ହେଟା ହେଲା ଛତର ଦଣ୍ଡ ସଖା, କାଷ୍ଠା ଦଣ୍ଡ। ଇଟା ତେଜ ଦଣ୍ଡ, ସେଟା ହେଲା କାଷ୍ଠା ଦଣ୍ଡ। 13 ଭୁକ୍ତା ପାଳନ କରସନ୍। ଆଉ ସେଥିଲାଗି ଗ୍ରାମେ ଗ୍ରାମେ ଶିବ, ପାର୍ବତୀ, ଦକ୍ଷିଣ କାଳୀ, ଛତ୍ରବାଉତୀ, ଭୁଲକି ଗୁରୁକେ ଧରିକରି ଗ୍ରାମେ ଗ୍ରାମେ ବୁଲି ବୁଲି ବଲସନ୍। ସେଟାକେ କହସନ୍ ପ୍ରକୃତି ଦଣ୍ଡ। ହଁ, ସେଟା ଦଣ୍ଡ ବଇଲେ କଷ୍ଟ। ବନ୍ଦେ ବନ୍ଦେ ହର ଖଂ ଖଂ ଖର ଝରି ଧରି ବୃଷଭ ହର ଗଂ ଗଂ ଗଙ୍ଗା ତଟରୁ ବହଇ ନୀର ଓଁ ଓଁ ଉଦେ ହେଲେ ନରହରି ପୃଷ୍ଠା ପୃଷ୍ଠା ପ୍ରଭୁ ଯୋଗ। ଇ ପ୍ରକାରେ ସେ ବେଲେ ଚାଲୁଥିଲା। ହଁ, ହଁ। ବଇଲେ ପାଞ୍ଚଟା, ଇ ଚାରଟା ବୀଣାକେ ଦୁଇଟା ସରସ୍ୱତୀ ଏବଂ ନାରଦ ମହର୍ଷି ଧରିଥିଲେ। ବଜାବାର ବୀଣା ମାନକେ ଦୁଇଟା ବୀଣାକେ ଆମର ଦଣ୍ଡ ନୃତ୍ୟ। ଦଣ୍ଡରେ ଲାଗଲା, ଆଚ୍ଛା, ସେଥିଲାଗି ଦୁଇଟା ବୀଣା ଲାଗସି ଦଣ୍ଡରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ପଗେ ରହିଲା ଅତି ସୁଚଞ୍ଚ ଗୋ, ତାକୁ ବଂଶୀ ନିଧା କଲେ। କଲେ। ରଖି ସପ୍ତ ସ୍ୱର ଗୋ ଆଗୋ ରାମା ବର। ହଁ, ରାମା। ମାଇ ଗୋ। ହଁ। ଯେତେବେଲେ କାଣେ ଆର୍ ଚଉଲେ ଅଗଲି ଗଲା। କାଣେ ଆର୍ ଚୁଙ୍ଗଲେ ବେଲେ? କାଣେ ଆର୍ ଚଉଲେ ବୋଲେ ନି ଜାନଲ କେଁ? ଏକ ଘିତା ଚାର୍ ଆଙ୍ଗୁଲ ଅଗଲି ଗଲା। ହଁ, ହଁ। ବୋଲେ ହେଟା କାଣା ବନବା? ତ ଯେତେବେଲେ କାଣେ ଆର୍ ଚଉଲେ ଅଗଲି ଗଲା, ଭାବଲି ଯେ ଇଟା କୌଣସି ବୀଣା ବାଡ଼ି ବନାଲେ ବି ନି ହୁଏ, କୌଣସି ଧନୁ ନିର୍ମାଣ କଲେ ବି ନି ହୁଏ, କି କୌଣସି ବଜାବାର ବୀଣା ମଧ୍ୟ ନି ହୁଏ ବୋଇଲେ। ତ ଇଟା କାଣା କରମି ବୋଇଲେ, କାଲିନୀ ଯୁଗେ କାମ ଦେବା ବୋଇଲେ, ଆଉ ବେଦପତି କାଣା କରିଥିଲେ ଗୋ? କାଣା କଲେ? ବଂଶୀ ନିର୍ମାଣ କରିଥିଲେ। ବଂଶୀଟେ ନିର୍ମାଣ, ଅଗଲାଟା ହେଟା ତମେ ଧରିଛ। ଆଉ ମୁଇଁ ବଂଶୀ ଧରିଛେଁ, ବଂଶୀ। ଆଗ ରଖି ସବ ବୋଇଲେ ସବକନୁ ଟିପି ବାଟଟା ତମକେ ଛଟେଇ ଦେଲେ। ଲାଷ୍ଟରଟା ସଖା। ଏ ଟିପି ନା କାଁ ରସ୍ତେ ହବ? ତ ସବୁ ଧନୁ ଠାରୁ ମଧ୍ୟ ତାର ବେଶୀ ପାୱାରଫୁଲ। ଆଚ୍ଛା, ଦେଖମା କେନ୍ତା ପାୱାରଫୁଲ। ଆଗୋ ରଖି ସପ୍ତ ସ୍ୱର ଗୋ ଆଗୋ ରାମାବର। ସେ ସ୍ୱର ନାଁ କାଣା ଜାଣିଛ? କହ, କହ, ନା। ସା, ହଁ। ରେ, ରେ, ଗା, ଗା, ମ, ମ, ପ, ପ, ଧ, ନି। ନି। ଏହିପରି ସାତଟା ସ୍ୱର। ଆଗୋ ସାରେ ଗା ମା ପା ଧା ନି ଲୋ ବାସନ୍ତୀ, ଶୁଣୁଥା ପୁରାଣ ରୀତି। ସା, ରେ, ଗା, ମା, ପା, ଧା, ନି। ଏହିପରି ସାତଟା ସ୍ୱର ସେ ବଂଶୀରେ ରହିଅଛି। ହଁ, ହଁ। ବୋଇଲେ ସାତଟା ଫୋଡ଼ ମଧ୍ୟ ଅଛି। ହଁ, ସାତଟା ଫୋଡ଼ ଅଛି, ସାତଟା ସ୍ୱର ରହିଲା। ସାତଟା ସ୍ୱର ବୋଲି ମତେ ଟିକେ ଦିଅ। ତମକୁ କାଇଁ ଦେବି? ଆରେ ପିଲାକେ ଘରେ। ଏ, ଚେକ୍ କରବେ, ଚେକ୍ କରବେ। আমাকে ଡରନିଆ ଲୋକ, ଚେକ୍ କର। ନାଇଁ ଲୋ। ସା, ରେ, ଗା, ମା, ପା, ଧା, ନି। ବୋଇଲେ ଇ ସାତଟା କଣା ଯେନ୍ ଯେନ୍ ଫୋଡ଼ ମାନେ ଅଛି, ଇ ସାତଟା ଫୋଡ଼ରେ କେନ୍ ଦେବୀ ଦେବତା ବସିଛନ୍? ଇଟା କହ। ଇଟା ବି କହେମି ଗୋ ମାଇ। ନାଇଁ, ସହଜେ ହେବେ। ଆଗୋ ପ୍ରଥମ ରନ୍ଧ୍ରରେ ବସଇ ରତି। ରତି। ତୃତୀୟ ରନ୍ଧ୍ରେ ବସେ ସରସ୍ୱତୀ। ସରସ୍ୱତୀ, ମା ସରସ୍ୱତୀ। ତୃତୀୟରେ ବସେ ଉମା। ଉମା। ଆଗୋ ଚତୁର୍ଥରେ ବସନ୍ତି ବିଷ୍ଣୁଙ୍କର ମାମା। ବୋଇଲେ ସବୁ ଦେବୀ ମାନେ ବସିଛନ୍। ପଞ୍ଚମରେ ଜଗଦ୍ଧାତ୍ରୀ। ଜଗଦ୍ଧାତ୍ରୀ। ଷଷ୍ଠେ ବସି ଶଚୀ ଶୁଣ କାନ ପାତି। ଆମ କାନରେ ଶୁଣୁଛେଁ। ଷଷ୍ଠେ ବସେ ଶଚୀ ଶୁଣ କାନ ପାତି, ତୋର ପଞ୍ଚ ଇଟା ମନମୁହାଁ ନାରୀ ମାନେ ବସିଲେ ଗୋ ମାଇ ଛଅଟା ଫୋଡ଼ ଯାଏ। ହଁ। ଆଉ 7 ନମ୍ବର ଫୋଡ଼ରେ କିଏ ବସିଥିଲେ ଜାଣିଛ? କିଏ, କିଏ, କିଏ? ଦେବୀ ମାନେ ତ ସବୁ ଛଅଟା ଫୋଡ଼ରେ ବସିଲେ। ମୋହିନୀ ମାନେ। ସବୁ ଇଟା ଦେବୀ ମାନେ ବସିଲେ। ଆଉ ଦେବତା ମଧ୍ୟ ଦେଖିବେଲ ଜଣେ ନ ବସିଥିଲେ। ଆଚ୍ଛା, ହେ ଲାଷ୍ଟ ନେ ଯେନ୍ ଅଛେ ହେଟା? ହଁ, ହଁ, ଇ ଲାଷ୍ଟ ଫୋଡ଼ରେ। ଆଚ୍ଛା। ଆଗୋ ସପ୍ତମ ଫୋଡ଼ରେ ବସଇ କାମ, ମୋହନ ମୁରଲୀ ତେଣୁ ତା ନାମ। ନାମ। ଏଇ ସପ୍ତ ସ୍ୱରେ ଗୋ ଡାକି ଦେଲେ ଥରେ। ହଁ। ଇ ବଂଶୀଟା ଯାହାକେ ଡାକବ, ତାହାକେ ଡାକି ପାରସି। ଅସାଧ୍ୟକେ ସାଧ୍ୟ ହୋଇଥାଏ। ହଁ, ହଁ। ଥର ଗୋଟେ ମୁଇଁ ବଂଶୀ ବମ୍ବେ ନ ଥିନି, ଯେନ୍ତା ବଂଶୀ ନ ଟାକି ଦେଲା ଯେ ଆର୍ କରିଦିନି। ସେଥିଲାଗି ଗୋଟେ ହିନ୍ଦୀ ଗୀତ ବରଣ୍ୟ ବରଣ୍ୟ କବି ମହୋଦୟ ହିନ୍ଦୀ ଗୋଟେ କହିଲେ, कौन नहीं बंसी की धुन का गुलाम, राधा का भी श्याम हो तो मीरा का भी श्याम। ଇହାଦେ ବଜାବାର୍‌କେ ପଡ଼ବା ଯେ। ଏଇ ବଂଶୀରେ ସମସ୍ତେ ଗୁଲାମ ହେଇଯାସନ୍। श्याम तेरे बंसी। ଆରେ ବଂଶୀ ଦେବ, ହେ ଶୁନ ଟିକେ ଫୁକା ତ। ଆଗ ତମର ନାଁଟା ତ ଫାଇନାଲ। ଆଗୋ ସପ୍ତମ ଫୁଲରେ ବସଇ କାମ ମୋହନ ମୁରଲୀ ତେଣୁ ତା ନାମ। ନାମ। ଏଇ ସପ୍ତ ସ୍ୱରେ ଗୋ ଡାକିଦେଲେ ଥରେ ମନ ତ ହୁଏ ଅଧୀର ରାଧା ମାଇ, ମନ ତ ହୁଏ ଅଧୀର। ବାବୁ ଗୋ। ମାଇ ଗୋ। ବଇଲେ, ଇ ସାତ ଫରର୍ ନା ସିନା କହିଦେଲ। ତ ବଂଶୀ ନା କାଁତିର୍ ଲାଗି ମୋହନ ମୁରଲୀ ହେଇଥିଲା ଜାନିଛ? ସବୁ ମୋହିନୀ ମାନେ ଛଅଟା କଣାରେ ବସିଥିଲେ। ହଁ, ଆଉ ସପ୍ତମ ଫଳରେ କାମଦେବ ବସିଥିଲେ। ତେଣୁ କରି ସମସ୍ତଙ୍କର ମନକେ ମୋହି ପାରୁଥିଲେ ବୋଲି କରି ହଁ, ହଁ। ତାର ନାମ ହେଇଥିଲା ମୋହନ। ହଁ, ହଁ। ଆଉ ଯଦି ଯେକୌଣସି ପ୍ରାଣୀକୁ ଯଦି କାମ ଯଦି ପ୍ରହାର କରିଦେଲେ, ତାହାଙ୍କର ବଞ୍ଚିତ ନାହିଁ ଗୋ ଧନ। କାମ ପ୍ରହାରରୁ ଆଉ କୌଣସି ଦେବତା ମଧ୍ୟ ବଞ୍ଚି ପାରନ୍ତି ନାହିଁ। ତୁମକୁ ଛନ ପ୍ରହାର କରି ଦେଖ। ତ ମାଇ ଗୋ, ମୋହନ ମୁରଲୀ, ମୋହନର ଅର୍ଥ ହେଲା ମୋହିବାଟା, ଯେନ୍ତା କି ଆକର୍ଷିତ ହେଇକରି ଟାଣି ଆଣସି, ତାହାକେ ମୋହନ କହେସନ୍। ଆଉ ମୁରଲୀର ଅର୍ଥ? ଆଉ ମୁରଲୀର ଅର୍ଥ ହେଲା ବଂଶୀ ଗୋ ମାଇ। ବୁଝଲ? ଆଗୋ ଯଦି ତୁମ ମନେ ପରତେ ନାହିଁ, ଆଗୋ ଯଦି ତୁମ ମନେ ପରତେ ନାହିଁ, ଆଗୋ ନୃସିଂହ ସାଗର ଦେଖିବ ଯାଇ। ଗୀତେ ଜୟ ଦେବ କହି, ଗୀତେ ଜୟ ଦେବ କହି ରାଧା ମାଇ। ବଂଶୀ ଜନ୍ମର, ବଂଶୀ ଜନ୍ମ ଅର୍ଥ ଏହି ରାଧା ମାଇ। ହଇ କିରାସେଶ୍ୱରୀ। ହଇ କି ବାବୁ ଗୋ କଲା କାହ୍ନୁ।